ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଆର୍ ଆଜିର୍ ଭିଡିଓରେ ଜାନମା ଧାନ ମଣ୍ଡିର ମଏଶ୍ଚର ଟେଷ୍ଟ ବା ଧାନ FAQ ବୋଲିକରି କାହାକେ କୁହାଯାଏସି, ଯେନ୍ଟାକି ଦର୍ଶକ ବନ୍ଧୁ ଆପଣମାନେ ଇ ଭିଡିଓ ମାଧ୍ୟମରେ ଜାଣିପାରବେ। ଦର୍ଶକ ବନ୍ଧୁ, ଯଦି ଦେଖମା ତ ଇ ବର୍ଷ ଯେନ୍ଟାକି ଧାନ ମଣ୍ଡି ଗଲା ବର୍ଷ ନଭେମ୍ବର 25ରୁ ଆରମ୍ଭ ହେଇଯାଇଥିଲାନେ ବା ଡିସେମ୍ବର 1 ସୁଦ୍ଧା ଯେନ୍ଟାକି ଷ୍ଟାର୍ଟ ହେଇକରି ମଣ୍ଡି ଚାଲିଥିଲାନେ। ଇ ବର୍ଷ ଯଦି ଦେଖମା ବୋଲେ ଆଜି ଯେନ୍ଟାକି ଡିସେମ୍ବର 8 ତାରିଖ, 8 ତାରିଖ ହେଲାନେ, ତଥାପି ମଣ୍ଡି ଷ୍ଟାର୍ଟ ନାଇଁ ହେବାର୍ ତାଲ। ସେ ଭିତରେ ବରଗଡ଼, ବଲାଙ୍ଗୀର ଓ ସମ୍ବଲପୁର ମାନକେ ବି ଯେନ୍ଟାକି ଷ୍ଟାର୍ଟ ହେଇସାରଲାନେ। ଏବେ ଆମେ ଦେଖମା ବୋଲେ କଳାହାଣ୍ଡିରେ ଧାନ ମଣ୍ଡି ଯେନ୍ଟାକି ଷ୍ଟାର୍ଟ ନାଇଁ ହେବାର୍ ତାଲ। ଦର୍ଶକ ବନ୍ଧୁ, FAQ ଧାନ ବୋଲେ କାଣା, ସବୁ କିଛି ଆମେ ଇ ଭିଡିଓ ମାଧ୍ୟମରେ ଯେନ୍ଟାକି ଜାଣିପାରମା। ପହଲା ତ ଆପଣମାନେ ଦେଖିପାରୁଥିବେ, FAQ ମାନର ଧାନ ପାଇଁ ସର୍ବାଧିକ ପରିସୀମା, କ୍ରମିକ ନମ୍ବର ଓ ସାଧାରଣ କିସମ ଧାନର ମିଶ୍ରିତ ଦ୍ରବ୍ୟ ବିବରଣୀ ଓ ସର୍ବୋଚ୍ଚ ଗ୍ରହଣୀୟ ସୀମା। 1 ନମ୍ବରରେ ହଉଛେ ବାଲି, ମାଟି, ଗୁଡ଼ି, ପଥର ବା ଧୂଲି ଇତ୍ୟାଦି ଅଜୈବିକ ପଦାର୍ଥ 1%, ଯେନ୍ଟାକି ବାଲି, ମାଟି, ଗୁଡ଼ି, ପଥର ଓ ଧୂଲି ଇଟା 1% ରହିବାର କଥା। ଓ 2 ନମ୍ବରରେ ହଉଛେ କାଠି, କୁଠା, ଧୂପ, ଧୂସ, ଅଗାଡ଼ି, ପୋଲ ଇତ୍ୟାଦି ଜୈବିକ ପଦାର୍ଥ, ଇଟା ବି ଯେନ୍ଟାକି 1% ରହିବା କଥା। ଓ 3 ନମ୍ବରରେ ହଉଛେ ଖରାପ, ବେରଙ୍ଗା, ପାଣି ଫୁଲା ଓ ଫୋକା, ଇଟା ଯେନ୍ଟାକି 5% ରହିବା କଥା। ଯେନ୍ଟାକି ଆପଣମାନେ ଖରାପ ବୋଲେ ଯେନ୍ଟାକି ବ୍ଲାକ୍ ଦିଶୁଥିବା ବା କଲା ଦିଶୁଥିବା, ବେରଙ୍ଗ ବୋଲେ ଉଞ୍ଜିଆ କଲର୍ ହେଇଥିବା, ପାଣି ଫୁକା ଯେନ୍ଟାକି ଆପଣମାନେ ଯେନ୍ଟାକି ଘାସ ମନକେ ଯେନ୍ଟା ରହେସି ସେଟାକେ, ତାପରେ ଫୁକା ବୋଲେ ଯେନ୍ ଫୁକା ମାନେ ଯେନ୍ଟାକି ରହୁଛେ, ଯେନ୍ଟାକି ଫୁଲ୍ ମାନେ ରହୁଛେ, ଓ ଇଟା ଯେନ୍ଟାକି 5%ରୁ ଅଧିକ ନାଇଁ ରହିବା କଥା। ସେ ଭିତରେ ଦେଖମା ବୋଲେ 4 ନମ୍ବର ହେଉଛି ଅପରିପକ୍ୱ, କଞ୍ଚା, ସବୁଜ, ବଙ୍କା ଓ ସଂକୁଚିତ। ବୋଲେ ଆପଣମାନେ ଜାଣିପାରିଥିବେ ଯେ ଅପରିପକ୍ୱ କଞ୍ଚା ବୋଲେ ଯେନ୍ଟାକି ଓଦା ଓ ସବୁଜ ବଙ୍କା ବୋଲେ ଯେନ୍ଟାକି ଧାନ ବାଙ୍କ ବି ନାଇଁ ହେଇଥିବାର ଅଛେ, ବୋଲେ ଛାଁଟ ଏଖା ରହିବାର ଅଛେ, ଓ ସଂକୁଚିତ ଏଇଟା ଯେନ୍ଟାକି 3% ରହିବାର କଥା। ଓ 5 ନମ୍ବରରେ ହଉଛେ ଆର୍ଦ୍ରତା ବା ଜଲୀୟ ଅଂଶ, ବୋଲେ ଧାନର ଓଲ୍ ଯେନ୍ଟାକି ମଏଶ୍ଚର ବୋଲିକରି କୁହାଯାଉଛେ, 17%ରୁ ଅଧିକା ନାଇଁ ରହିବାର ଅଛେ, 17%ରୁ କମ୍ ରହିବାର ଅଛେ। ସେ ଭିତରେ 16%, 15% ବା 17% ପ୍ରତି ଏନ୍ତା ରହିବା ବୋଲେ ଆପଣଙ୍କର ଧାନ ଯେନ୍ଟାକି FAQ ମାନରେ ଯେନ୍ଟାକି କୁହାଯିବା ଓ ଆପଣମାନେ ମଣ୍ଡିରେ ଧାନକେ ବିକ୍ରି କରିପାରବେ। ଆପଣମାନେ ଜାଣିଥିବେ ଯେ ଆପଣମାନେ ଯେନ୍ଟାକି ଧାନ ମଣ୍ଡିରେ ପକାଲା ଟାଇମରେ ଯେନ୍ଟାକି ମଏଶ୍ଚର ଟେଷ୍ଟ କରାଯାଏସି, ସେ ଭିତରେ ଇଟା ଆପଣମାନେ ଯେନ୍ଟାକି ପାଞ୍ଚଟା ଜିନିଷ ଜାଣିପାରଲେ, ପାଞ୍ଚଟା ଜିନିଷ ଭିତରୁ ସବୁ ଆପଣମାନଙ୍କରଟା ଏତେ ରହିଛେ ବୋଲେ ଆପଣମାନଙ୍କର ଯେନ୍ ଧାନକେ FAQ ବୋଲିକରି ଯେନ୍ଟାକି କୁହାଯିବା। ଓ ଆପଣମାନକେ ଆମର ଏଇ ଭିଡିଓ ଆପଣମାନେ କେନ୍ତା ଲାଗଲା, ଜରୁର କମେଣ୍ଟ ମାଧ୍ୟମରେ ଜଣାବେ ଦର୍ଶକ ବନ୍ଧୁ। ନମସ୍କାର।